ବର୍ଷକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ। ହେଲେ କେଉଁ ରଜବତୀ ଦିନକୁ ଥରେ? ମା, କିଏ ହେସି ଗୋ? ଦିନକ କିଏ ଥରେ ରଜବତୀ ହେସି? ସେ କଥା ବୁଝେଇ କରି କହ ମା। ହଁ। ଆଗୋ ଧୀର ମନେ ଶୁଣ ଆଲୋ ମୋର ନଣନ୍ଦେ, ଏକାମ୍ର ବନର କଥା। କୃତ୍ତିବାସ ବେନି ଦୈତ୍ୟକୁ ମାରିଣ ଶୋଇଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ ଓ, ଶୋଷରେ କାତର ଆହେ ମହେଶ୍ୱର, ଦିଅ ମୁଁ ପିଇବି ପାଣି। ତ ଦିନେ ମାତା ପାର୍ବତୀ, ହଁ, କୃତ୍ତିବାସ ଦୈତ୍ୟକେ ମାରିକରି, ହଏ ଗୋ, ଆସିକରି ଓ ଏକାମ୍ର ବନରେ ଶୟନ କରିଛନ୍। ହଁ, ହଁ। ତ ମହାଦେବ ଯାଇକରି ମାତା ପାର୍ବତୀକୁ ଯେତେବେଲେ ଉଠଉଛନ୍, ହଏ ଗୋ, ମା ପାର୍ବତୀ କାଁ ବୋଇଲେ? କାଣା କହିଲେ? ହେ ଦେବ ଦେବ ମହାଦେବ, ହଁ, ଶୋଷରେ ମୋର ଦେହଟା ଥରି ଉଠୁଛି ପ୍ରଭୁ, ମତେ ପାଣି ଟିକେ ଦିଅ ଯେ ପିଇବି କହିଲେ। ତ ସେ ଜାଗାରେ ପାଣି ନାଇଁ ଥିଲେ ବୋଲି ତ ମହାଦେବ କାଣା କଲେ? କାଣା କଲେ ଗୋ? ଆଗୋ ତ୍ରିଶୂଳ ମୁଖରେ ପର୍ବତ ଭିତରେ ବିନ୍ଦୁ ହ୍ରଦ ନିର୍ମାଣିଲେ ଓ, ପାର୍ବତୀ ମୁଖରେ ଜଳ ସମର୍ପିଣ ପାର୍ବତୀ ତୃପ୍ତି ଲଭିଲେ। ସେଠାରେ ଏକ ଲିଙ୍ଗ ଯେ ସ୍ଥାପନ ଆର୍ତ୍ତର କରିବା ପାଇଁ ଓ, ସର୍ବତୀର୍ଥକୁ ସେ ଡକାଇ ଆଣିଲେ ବୃଷଭ ହସ୍ତରେ ଯାଇ। ଯେତେବେଲେ ମହାଦେବ ଏକାମ୍ର ବନ ପାଖରେ ଥାଇକରି ପର୍ବତକେ ତାଙ୍କର ତ୍ରିଶୂଳରେ ମାରିଥିଲେ। ମାରିଥିଲେ ଗୋ। ସେ ଜାଗାରେ ପାଣିଟା ବାହାରିଥିଲା। ସେ ପାଣି କାଣା କଲେ? ଆଉ ସେ ପାଣିକେ ନେଇକରି ମାତା ପାର୍ବତୀଙ୍କୁ ଦେଇଥିଲେ। ହଁ। ମାତା ପାର୍ବତୀ ପିଇକରି ତାଙ୍କର ତୃଷାକେ ମେଟେଇଥିଲେ। ତ ସେ ପାଣିଟା ଆଉ ଯୁଗ ଯୁଗ ନେଇ ଅଟୁଥାଇ। ତାପରେ? ତ ମହାଦେବ କାଣା ବିଚାର କଲେ? କାଣା ବିଚାର କଲେ ଗୋ? ତ ଇ ଜାଗାରେ ଗୁଟେ ଲିଙ୍ଗ ସ୍ଥାପନ କର୍ମା ବୋଇଲେ। ହଁ। ଆଉ ବୃଷଭକେ କହିଲେ ଯେ ସମସ୍ତ ତୀର୍ଥଙ୍କୁ ଡାକି ଆଣ ବୋଇଲେ। ହଏ ଗୋ। ସେ ପାରେ କାଣା ହେଲା ଜାଣିଛ? କାଣା ହେଲା? ଆଗୋ ସର୍ବତୀର୍ଥ ଦେଖ ସେଠାକୁ ଆସିଲେ, ନ ଆସିଲା ଗୋଦାବରୀ। ରଜବତୀ ମୁହିଁ ହୋଇଛି ବୋଇଲା ଗର୍ବ ଅହଙ୍କାର କରି। ବୃଷଭ ଆସିଣ ଶିବଙ୍କୁ କହିଲା, ଗୋଦାବରୀ ନ ଆସିଲା ଓ, ରଜବତୀ ମୁହିଁ ହୋଇଛି ବୋଲିଣ ଶିବଙ୍କୁ କହ ବୋଲିଲା। ଢୋଲିଆ ପିଲା ଗୋ। ହଁ। ତ ଯେତେବେଲେ ବୃଷଭ ଡାକବା ଲାଗି ଯାଇଛନ୍ ସମସ୍ତଙ୍କୁ, ହଏ ଗୋ, ତୀର୍ଥଙ୍କୁ, ତ ଶିବଙ୍କର ଆଶୀର୍ବାଦ ଲାଭ କର୍ମା ବୋଲି କରି, ହଁ, ହଁ, ସମସ୍ତେ ପଲେଇ ଆସିଲେ ଶିବଙ୍କର ପାସ୍କେ। ପାସ୍କେ। ତ ବୃଷଭ ଯେତେବେଲେ ଗୋଦାବରୀକେ ଡାକବା ଲାଗି ଯାଇଛନ୍, ଗୋଦାବରୀ ମନରେ ଗର୍ବ ଅହଙ୍କାର ହେଇଗଲା। ହେଇଗଲା। ମୁଇଁ କାଏଁ ହେଲା ଯେ ମହାଦେବଙ୍କର ପାସ୍କେ ଯିବି? ହଁ। ଯା କହିଦେବୁ ମୁଇଁ ରଜବତୀ ହେଇଛେଁ ବୋଲି କରି ଅସତ୍ୟ କଥା କହିଲା। ହଁ। ତ ବୃଷଭ ଆସିକରି ଯେତେବେଲେ ମହାଦେବଙ୍କୁ ଜଣାଉଛନ୍, ହଏ ଗୋ, ଗୋଦାବରୀ ତ ରଜବତୀ ହେଇଛେ ବୋଲି କରି କହେଲା। ହଁ। ତ ମହାଦେବ ତ ଅକର୍ମେ କର୍ମଦାୟକ। ହଏ ଗୋ। ଗୋଦାବରୀ ମିଥ୍ୟା କଥାକେ ଜାଣି ପାଇଲେ। ହଁ। ଗୋଦାବରୀ କେନ୍ତା ଅସତ୍ୟ କଥା କହିଲେ। ହଁ, ହଁ। ଆଗୋ, ଆର୍ ଚାରଟା ପ୍ରଶ୍ନ ଅଛେ ତାର, ସେଟା ତ ସରୁ ବେଲେ ବସିଯିବା ନାଇଁ କି? ବୋଇଲେ, ଏ ରାଣୀ, ତ ମହାଦେବ କ୍ରୋଧ ହେଇଗଲେ ଗୋଦାବରୀଙ୍କର ଉପରେ। ହଁ। ଆଉ ଗୋଦାବରୀକେ କାଣା କଲେ? କାଣା କଲେ? ଆଗୋ ଏହା ପରେ ହର କ୍ରୋଧେ ଶାପ ଦେଲେ, ଆଲୋ ଗୋଦାବରୀ ଶୁଣ ଓ, ମିଥ୍ୟା ହେଉ ସତ୍ୟ ରଜବତୀ ହୋଇ ରହିଥାଅ ଚିରଦିନ। ରହିଥାଅ ଚିରଦିନ ଗୋଦାବରୀ, ରହିଥାଅ ଚିରଦିନ ଓ, ରହିଥାଅ ଚିରଦିନ ଗୋଦାବରୀ, କହେ ଅଧମ ବିପିନ। ନାନୀ ନା। ତ ଗୋଦାବରୀର ମିଥ୍ୟା କଥାକେ ଯେତେବେଲେ ମହାଦେବ ଜାଣି ପାଇଲେ, ହଁ। କ୍ରୋଧରେ ଜର ଜର ହେଇଗଲେ ମହାଦେବ। ହଏ ଗୋ। ଆଉ ଗୋଦାବରୀଙ୍କୁ ଅଭିଶାପ ଦେଲେ, ରେ ରେ ଗୋଦାବରୀ, ହଁ। ମୋର୍ କଥାକେ ନି ମାନିକରି ତୁଇ ମତେ ଅସତ୍ୟ କଥା କହିଲୁ। ଯା, ମୁଇଁ ତତେ ଆଜିଠାରୁ ଅଭିଶାପ ଦଉଛେ। ଦଉଛେ। ତୁଇ ସବୁଦିନ ପାଇଁ ରଜବତୀ ହେଇକରି ରହିଥିବୁ। ହଏ ଗୋ। ତ ତେଣୁ କରି କରି ମହାଦେବ କ୍ରୋଧ ହେଇକରି ଅଭିଶାପ ଦେଲେ ଗୋଦାବରୀଙ୍କୁ। ହଁ। ଯେ ତେଣୁ କରି କରି ଗୋଦାବରୀ ରଜବତୀ ସବୁଦିନ ପାଇଁ ହେଇଗଲେ। ହଁ। ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ ସେଇ ଗୋଦାବରୀ ରଜବତୀ ଦିନକୁ ଥରେ। ତ ଯେତେବେଲେ ଯେକୌଣସି ସମସ୍ୟାର ଗୋଟେ ସମାଧାନ ଥାଏ, ଆଉ ଯେକୌଣସି ପାପର ଗୋଟେ ପ୍ରାୟଶ୍ଚିତ ମଧ୍ୟ ଥାଏ। ସବୁଦିନ ଏନ୍ତି ରଜବତୀ ଥିସି ନା କି କେନ୍ ଦିନ ଅଧେ ତାର ମୁକ୍ତି ପଥ ଅଛେ? ତ ଦିନେ ତା ଗୋଦାବରୀର ଗର୍ଭ ଚୁନା ହେଇଗଲା। ହଁ। ତ ମହାଦେବଙ୍କୁ କ୍ଷମା ପ୍ରାର୍ଥନା କଲେ। ହଁ। ତ ଏନ୍ତା ଯଦି ସବୁଦିନ ମୁଇଁ ଅଶୁଦ୍ଧ ଥିବି ପ୍ରଭୁ, ବଏଲେ ମତେ ଲୋକ୍ ଛି ଛି ଥୁ ଥୁ କରି ପକାବେ। ମୁଇଁ କେନ୍ତା କରି ମୁକ୍ତି ପାଇବି ବଏଲେ। ହଁ। ତ ମହାଦେବ ଆଶୀର୍ବାଦ କଲେ, ହଁ। ଯେନ୍ ଦିନ ନୃସିଂହ ବ୍ରତ ପଡୁଥିବା, ସେଦିନ ତୋର ଗୋଟେ ଦିନ କେବଳ ଖାଲି ଶୁଦ୍ଧ ଦିନ ଥିବା ବୋଲିକରି ଆଶୀର୍ବାଦ ମଧ୍ୟ କରିଥିଲେ। ଯେ ଏଇଟା କେନ୍ ପୁରାଣତି ପ୍ରମାଣ ଅଛି ଗୋ? ଲିଙ୍ଗ ପୁରାଣରେ ପ୍ରମାଣ ଅଛି ବଏଲେ। ହଁ। ନାନିଲା। ତ ଏଇଟା ଦୁଇଟା ପ୍ରଶ୍ନ ସରିଗଲା। ସରିଗଲା ଗୋ। ତାପରେ ହେ ଚିଠି ଗୋଟେ ପଡ଼ିଛେ ବେଟି ତ। ତମର ପଛେ ଅଛେ, ପଛେ, ପଛେ ଅଛେ, ପଛେ, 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 ପଛେ।